ຮາເລລູຍາ ສັນລະເສີນພະອົງ. ຮາເລລູຍາ ເອເມນ. ເຈົ້າ ລະຍະສີຂາວ ພີ່ນ້ອງ ສີເຫຼືອງ ຂໍເຊີນອົງພະຜູ້ເປັນເຈົ້າຊົງສະຖິດຢູ່ກັບພວກຂ້ານ້ອຍ. ພວກຂ້ານ້ອຍຮູ້ວ່າພະອົງຊົງຢູ່ທີ່ນີ້. ພວກຂ້ານ້ອຍມາພ້ອມກັບຄວາມກັງວົນໃນຊີວິດປະຈຳວັນຂອງພວກຂ້ານ້ອຍ. ພວກຂ້ານ້ອຍມາພ້ອມກັບຄວາມໂສກເສົ້າຂອງພວກຂ້ານ້ອຍ. ພວກຂ້ານ້ອຍມາແບ່ງປັນຄວາມໂສກເສົ້າ ແລະ ບາດແຜຂອງແຕ່ລະຄົນ. ໃນຄວາມແຕກຫັກຂອງພວກຂ້ານ້ອຍ, ພວກຂ້ານ້ອຍຂໍໃຫ້ພະອົງມາພົບພວກຂ້ານ້ອຍຢູ່ທີ່ນີ້. ພວກຂ້ານ້ອຍມາເພື່ອຄຳຂວັນ, ພວກຂ້ານ້ອຍມາເພື່ອສະຫະພາບ. ພວກຂ້ານ້ອຍມາເພື່ອຊອກຫາພະອົງ. ພະອົງ, ອົງພະຜູ້ເປັນເຈົ້າ ຊົງສະຖິດຢູ່ກັບພວກຂ້ານ້ອຍເຖີດ. ຊົງນຳພວກຂ້ານ້ອຍຕໍ່ໄປໃນຂະນະທີ່ພວກຂ້ານ້ອຍເປີດຕົວເອງ ເພື່ອຮັບຟັງ ແລະ ອະທິຖານຄຳຂວັນ. ອາເມນ. ອາເມນ. ສາທຸ. ຂໍເຊີນນັກບຸນສາມາອະທິຖານຕໍ່. ໂອເຄ ສະບາຍດີພີ່ນ້ອງທຸກຄົນ. ຂອບຄຸນພະເຈົ້າທີ່ພວກເຮົາເຂົ້າມານຳກັນ ພະເຈົ້າເນາະ. ບັດນີ້ກາລາເຕຍບົດ 6 ຂໍ້ 9 ເພິ່ນບອກວ່າ ຢ່າໃຫ້ເຮົາເມື່ອຍລ້າໃນການເຮັດດີ, ເຮົາມາແລ້ວເຮົາກໍໄດ້ຮັບຂອງຈາກພະເຈົ້າ. ຂໍເຊີນພີ່ນ້ອງແກ່ອະທິຖານ. ໂອ້ ຂ້າແດ່ພະບິດາເຈົ້າ ໂຕສິດທິຟ້າສະຫວັນ ພະອົງສັນລະເສີນພະອົງ ຍ້ອງພະອົງເຈົ້າ ທີ່ພະອົງຊົງນຳພາພວກຂ້າພະອົງມີຊີວິດລົມຫາຍໃຈແຕ່ລະມື້ລະວັນ ໄປມາດ້ວຍຄວາມປອດໄພ. ສັນລະເສີນພະອົງ ຂອບຄຸນພະອົງເຈົ້າ ລົ້ນຫຼາມ ລູກຫຼານ ຮ່າງກາຍແຂງແຮງປອດໄພ. ສິ່ງໃດທີ່ພວກຂ້າພະອົງໄດ້ເຮັດຜິດພາດຕໍ່ພະອົງໃນການປາກວາຈາ ການກະທຳໃນສິ່ງທີ່ບໍ່ດີ ຂໍພະອົງຊົງໃຫ້ອະໄພແກ່ຂ້າ ພວກຂ້າພະອົງທັງໝົດທີ່ຜ່ານມາ ແລະ ຂໍໃຫ້ພວກຂ້າພະອົງຫຼີກພົ້ນຈາກການຊົ່ວຮ້າຍ. ຂອບຄຸນທີ່ພະອົງຊົງປະທານສະຖານທີ່ແຫ່ງນີ້ ເພື່ອຈະໄດ້ນະມັດສະການພະອົງເຈົ້າ. ຂໍພະອົງຊົງສະຖ ຄິດຢູ່ທ່າມກາງພວກຂ້າພະອົງ ແລະ ອວຍພອນໃຫ້ທຸກໆຄົນເຮັດວຽກທຳງານໃຫ້ພວກເຈົ້າໃຫ້ສຳເລັດໃນວັນນີ້. ຂໍມອບທຸກໆພະແນກໄວ້ກັບພະອົງ ຂໍໃຫ້ສຳເລັດໃນວັນນີ້. ສັນລະເສີນພະອົງ ຂອບຄຸນພະເຈົ້າ. ຕອນນີ້ພວກຂ້າພະອົງຂໍອະທິຖານເພື່ອຍາດຕິພີ່ນ້ອງຜູ້ກຳລັງຈະເດີນທາງມາ ກໍຂໍໃຫ້ທຸກຄົນໄດ້ມາຮອດ ແລະ ມີຄວາມປອດໄພ. ແລະ ຕອນນີ້ພວກຂ້າພະອົງຂໍອະທິຖານເພື່ອຍາດຕິພີ່ນ້ອງຜູ້ເຈັບໄຂ້ໄດ້ປ່ວຍ ຕາມບ້ານເຮືອນ ໂຮງໝໍ ທົ່ວໂລກນີ້ ກໍຂໍພະອົງຊົງຢຽບພະສຸລິດຂອງພະອົງແຕະຕ້ອງພີ່ນ້ອງເຫຼົ່ານັ້ນ ຂໍໃຫ້ເຈັບໄຂ້ເປັນໂລຄາ ແລະ ປອດຄວາມເປັນທຳຂອງທຸກຄົນ. ຂອບຄຸນພະເຈົ້າ. ສ່ວນອາຈານທີ່ຈະມາແບ່ງປັນ ກໍຂໍພະອົງຊົງນຳພາສິດທິນຳພາເພິ່ນ. ໃນນາມພວກຂ້າພະອົງອະທິຖານ ອ້ອນວອນທູນຂໍ ແລະ ມອບທຸກສິ່ງທຸກຢ່າງໄວ້ກັບພະອົງເປັນຜູ້ຊົງນຳພາໃຫ້ສຳເລັດໃນວາລະວັນນີ້. ສັນລະເສີນຂອບຄຸນ ອ້ອນວອນທູນຂໍ ດ້ວຍພະນາມພະເຢຊູຄຣິດເຈົ້າ. ອາເມນ. ອາເມນ. ສາທຸ. ຂໍເຊີນພີ່ນ້ອງນັ່ງລົງ. ຍັງອີກຂໍ້ໜຶ່ງ ຍັງອີກບັດໜຶ່ງ. ໂອເຄ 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 ໂອເຄ. ຂ້ອຍບໍ່ໄດ້ປ່ຽນ ຫາຍໃຈເນາະ ຂໍເຊີນທຸກຄົນເນາະ. ສະບາຍດີພໍ່ແມ່ພີ່ນ້ອງທີ່ຮັກໃນອົງພະເຢຊູເຈົ້າທຸກຄົນເນາະ. ຂ້ານ້ອຍກໍຂອບຄຸນພະເຈົ້າ ແລ້ວກໍດີໃຈຫຼາຍທີ່ໄດ້ມາເຫັນໜ້າກັນອີກມື້ນີ້ເນາະ ເພາະວ່າພວກເຮົາເປັນມະນຸດນະ ບໍ່ຮູ້ມື້ອື່ນເນາະ ແບບອັນນ່າ ມື້ນີ້ກໍເປັນມື້ນີ້ທີ່ພະເຈົ້າປະທານຊີວິດໃຫ້ເນາະ ກໍຂອບຄຸນພະເຢຊູ. ເຊີນພໍ່ແມ່ພີ່ນ້ອງທຸກທ່ານຮ່ວມໃຈກັນອະທິຖານເນາະ ເພາະວ່າເຮົາຢາກເວົ້ານຳພະເຈົ້າຮ່ວມກັນເນາະ. ຂອບຄຸນພະເຢຊູທີ່ພະອົງເຈົ້າສະຖິດຢູ່ນຳພວກຂ້ານ້ອຍ. ຂອບຄຸນສຳລັບພະວິນຍານບໍລິສຸດຂອງອົງພະເຢຊູຄຣິດເຈົ້າທີ່ຢູ່ທີ່ນີ້ນຳພວກຂ້ານ້ອຍ ໃນໃຈພວກຂ້ານ້ອຍ ແລະ ຂອບຄຸນທີ່ພະເຈົ້າໃຫ້ພວກຂ້ານ້ອຍມີຊີວິດຢູ່ ແລະ ໄດ້ມາຮ່ວມກັນ ມາສັນລະເສີນພະເຈົ້າ ໃຫ້ພະເຈົ້າໄດ້ຮັບກຽດໃນມື້ນີ້. ພວກຂ້ານ້ອຍອະທິຖານຂໍໃຫ້ທຸກສິ່ງຢ່າງເປັນໄປຕາມນ້ຳພະໄທຂອງພະອົງເຈົ້າ ແລະ ຂອບຄຸນທີ່ພະອົງເຈົ້ານຳພາພວກຂ້ານ້ອຍທຸກມື້ທຸກວັນ ທຸກເວລາ ພະອົງເຈົ້າກໍຮູ້ ເພາະວ່າພວກຂ້ານ້ອຍເປັນມະນຸດຢູ່ໃນກຳມືຂອງພະເຈົ້າ. ມະນຸດທຸກຄົນທົ່ວໂລກນີ້ຕ້ອງການພະເຈົ້າ. ພວກຂ້ານ້ອຍທຸກຄົນ ບາງຄົນກໍທຳງານຢູ່ ບາງຄົນກໍກຳລັງຮຽນຢູ່ ບາງຄົນກໍກຳລັງນະມັດສະການພະເຈົ້າຢູ່ ບາງຄົນກໍກຳລັງທຳຄວາມສະອາດ ຫຼື ແນວໃດ ພະອົງເຈົ້າກໍຮູ້ເບິດສູ່ແນວ ສູ່ແນວ ເພາະວ່າພະອົງເຈົ້າເປັນພະເຈົ້າ. ພວກຂ້ານ້ອຍຂໍເພິ່ງພະເຢຊູໃນວັນນີ້ ແລະ ສືບໆໄປເປັນນິດ ແລະ ພວກຂ້ານ້ອຍກໍຍັງຄິດເຖິງຫຼາຍໆຄົນທີ່ວ່າຍັງບໍ່ໄດ້ຍິນໄດ້ຟັງເລື່ອງພະເຢຊູ. ກໍຂໍໃຫ້ເປັນໄປຕາມພະເຈົ້າວ່າ ໃຫ້ເຂົາເຈົ້າໄດ້ຍິນໃນເວລາທີ່ພະອົງເຈົ້າວ່າດີທີ່ສຸດນັ້ນເຖີດ ເພາະວ່າພະເຈົ້າສາມາດສົ່ງຄົນໄປຊ່ອຍຄົນທົ່ວໂລກໄດ້. ພວກຂ້ານ້ອຍເປັນມະນຸດທຳມະດານີ້ຢູ່ໄດ້ແຕ່ມີຂອບເຂດ ເພາະວ່າພະເຈົ້າເຮັດຂອບເຂດໃຫ້ພວກຂ້ານ້ອຍ. ພວກຂ້ານ້ອຍຢູ່ປະເທດອາເມລິກາ ພວກຂ້ານ້ອຍກໍຂອບຄຸນພະເຈົ້າທຸກມື້ທຸກວັນ. ພໍ່ແມ່ພີ່ນ້ອງພວກຂ້ານ້ອຍຢູ່ລາວ ຢູ່ໄທ ແລະ ຢູ່ທົ່ວໂລກ ເຂົາເຈົ້າກໍຂອບຄຸນພະເຢຊູ ກໍຂໍໃຫ້ພະເຢຊູໄດ້ຮັບກຽດໃນວັນນີ້ ແລະ ສືບໆໄປເປັນນິດ. ແລະ ພວກຂ້ານ້ອຍກໍຢາກອະທິຖານຕາມພະອົງເຈົ້າໄດ້ສອນໃຫ້ພວກຂ້ານ້ອຍໃນພະທຳຄຳພີໄດ້ກ່າວວ່າ ຂ້າແດ່ພະບິດາຂອງຂ້າພະອົງທັງຫຼາຍ ຜູ້ຊົງສະຖິດໃນສະຫວັນ, ຂໍໃຫ້ພະນາມຂອງພະອົງເປັນທີ່ເຄົາລົບບູຊາ. ຂໍໃຫ້ລາຊະອານາຈັກຂອງພະອົງມາຕັ້ງຢູ່. ຂໍໃຫ້ເປັນໄປຕາມນ້ຳພະໄທຂອງພະອົງ ໃນສະຫວັນເປັນຢ່າງໃດ ກໍຂໍໃຫ້ເປັນຢ່າງນັ້ນທີ່ແຜ່ນດິນໂລກ. ຂໍຊົງໂປດປະທານອາຫານປະຈຳວັນໃຫ້ແກ່ຂ້າພະອົງທັງຫຼາຍໃນກາລະວັນນີ້. ຂໍຊົງໂປດຍົກໂທດໃຫ້ແກ່ຂ້າພະອົງ ເໝືອນຂ້າພະອົງໄດ້ຍົກໂທດໃຫ້ແກ່ຜູ້ທີ່ເຮັດຜິດຕໍ່ຂ້າພະອົງນັ້ນ. ແລະ ຂໍຢ່າພາຂ້າພະອົງເຂົ້າໄປໃນການທົດລອງ, ແຕ່ຂໍຊົງໂປດໃຫ້ພົ້ນຈາກການຊົ່ວຮ້າຍ. ເຫດວ່າລາຊະອານາຈັກ, ລິດອຳນາດ ແລະ ພະລັດສະໝີກໍເປັນຂອງພະອົງສືບໆໄປເປັນນິດ. ອາເມນ. ຂອບຄຸນພະເຢຊູ. ສະບາຍດີເນາະ ຂ້ານ້ອຍ ພ້ອມໃຈກັນອະທິຖານ. ໂອ ສາທຸການພະບິດາເຈົ້າ ຜູ້ສະຖິດເທິງຟ້າສອງສະຫວັນ, ພວກລູກທຸກໆຄົນຂໍພະເດດພະຄຸນພະອົງເຈົ້າ ສຳລັບວັນນີ້ ທີ່ໄດ້ໃຫ້ພວກລູກມີຊີວິດທີ່ດີ ເຂົ້າມາຍົກຍ້ອງ ແລະ ສັນລະເສີນພະອົງເຈົ້າ. ຂໍພະອົງເຈົ້າອວຍພອນພວກລູກຕະຫຼອດໄປດ້ວຍ, ຂໍໃຫ້ພວກລູກມີສຸຂະພາບທີ່ດີ ເພື່ອຈະໄດ້ໄປທຳງານຫາເງິນມາຖວາຍຊັບແກ່ພະບິດາເຈົ້າ, ເອົາເງິນນັ້ນໄປໃຊ້ໃນວຽກງານຂອງພະອົງ. ຂໍພະອົງເຈົ້າອວຍພອນພວກຂ້ານ້ອຍທຸກໆຄົນດ້ວຍ. ຂ້ານ້ອຍທູນຂໍໂດຍພະນາມຂອງພະມະຫາເຢຊູຄຣິດເຈົ້າ. ອາເມນ. ອາເມນ. ງຄວາມຮັກສາຢຽວຢາມາສູ່ຜູ້ທີ່ແຕກສະຫຼາຍ, ຄວາມຫວັງມາສູ່ຜູ້ທີ່ສິ້ນຫວັງ, ແສງສະຫວ່າງມາສູ່ຜູ້ທີ່ຢູ່ໃນຄວາມມືດ ແລະ ພະຄຸນມາສູ່ໄພ່ພົນຂອງພະອົງທຸກໆຄົນ ໃນພະນາມຂອງອົງພະເຢຊູຄຣິດ. ອາເມນ. ນີ້ແນ່ພະເຈົ້າເປັນ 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 ຄວາມລອດຂອງຂ້າພະເຈົ້າ. ຂ້າພະເຈົ້າຈະໄວ້ວາງໃຈ ແລະ ຈະໄມ່ມີຄວາມກົວເລີຍ. ນີ້ແນ່ພະເຈົ້າເປັນ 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 ຄວາມລອດຂອງຂ້າພະເຈົ້າ. ຂ້າພະເຈົ້າຈະໄວ້ວາງໃຈ ແລະ ຈະໄມ່ມີຄວາມກົວເລີຍ. ຂ້າພະເຈົ້າຮູ້ວ່າພະເຈົ້າຊົງເປັນຄວາມຫວັງ ແລະ ເປັນຜູ້ເປັນ ຂ້າພະເຈົ້າຮູ້ວ່າພະເຈົ້າຊົງເປັນກຳລັງ ແລະ ເປັນບົດເພງຂອງຂ້າພະເຈົ້າ ແລະ ພ ບ່ງປັນພະຄຳເນາະ ຂໍໃຫ້ພີ່ນ້ອງຕັ້ງອົກຕັ້ງໃຈຟັງເນາະ. ຂໍເຊີນອາຈານໂທນີເນາະ. ນີ້ແນ່ ນີ້ແນ່ ພະເຈົ້າເປັນ ນີ້ ພະເຈົ້າເປັນກໍມີຫຼາຍຢ່າງເນາະ ພີ່ນ້ອງ. ພະເຈົ້າເປັນກໍຄືພະເຈົ້າທີ່ມີຊີວິດຢູ່ເນາະ, ພະເຈົ້າຊົງພະຊົນຢູ່ ນັ້ນກໍພະເຈົ້າເປັນ ແລະ ພະເຈົ້າເປັນທຸກຢ່າງຂອງເຮົາ, ພະເຈົ້າເປັນຄວາມລອດຂອງເຮົາເນາະ ໃນໂລກຂອງເຮົາ. ມື້ນີ້ພວກເຮົາເປັນຄລິບທີສອງ ພີ່ນ້ອງ ໃນບົດເທດສະໜາຂອງເທດສະການເລັນເນາະ, ເປັນຄລິບທີສອງ ທີ່ມີຫົວຂໍ້ໃຫຍ່ວ່າ ສ່ວນທີ່ຍາກທີ່ສຸດເນາະ The hardest part ໃນລະດູເລັນເນາະ. ເຮົາກະກຽມຈະຕ້ອນຮັບເອົາອົງພະເຢຊູຄຣິດ ທີ່ພະເຈົ້າເພິ່ນຈະໄດ້ຄືນພະຊົນໃນອີສເຕີເນາະ ໃນວັນຖ້ວນສາມ ແລະ ມື້ນີ້ມີຫົວຂໍ້ວ່າ Lament ເນາະ Lament. ເພາະວ່າເຮົາຈະໄດ້ຮຽນນຳກັນມື້ນີ້ເນາະ ມີຫົວຂໍ້ວ່າ Lament ໃນພະທຳລູກາ ບົດທີ 13 ຂໍ້ທີ 31 ເຖິງ 35 ເນາະ. ຂ້ານ້ອຍຈະອ່ານໃຫ້ພໍ່ແມ່ພີ່ນ້ອງຟັງເນາະ, ພໍ່ແມ່ພີ່ນ້ອງກໍຕິດຕາມໄດ້ ໃນພະທຳລູກາ ບົດທີ 13 ຂໍ້ທີ 31 ເຖິງ 35 ມີຫົວຂໍ້ວ່າ ຊົງເສຍພະໄທຍ້ອນກຸງເຢຣູຊາເລັມ. ໃນໂມງນັ້ນມີພວກຟາຣິຊາຍລາງຄົນມາທູນພະອົງວ່າ ໃຫ້ທ່ານອອກໜີໄປຈາກທີ່ນີ້ເສຍ, ເພາະກະສັດເຮໂຣດຊົງຢາກປະຫານຊີວິດທ່ານເສຍ. ພະອົງຊົງຕອບເຂົາວ່າ, ຈົ່ງໄປບອກໝາຈິ້ງຈອກຈິ້ງຈອກໂຕນັ້ນວ່າ, ເບິ່ງແມ້ ມື້ນີ້ກັບມື້ອື່ນ ເຮົາກຳລັງຂັບໄລ່ຜີອອກ ແລະ ເຮັດໃຫ້ດີພະຍາດ, ແລ້ວວັນທີສາມ ເຮົາຈະເຖິງທີ່ສຳເລັດ. ແຕ່ຢ່າງໃດກໍຕາມ, ແຕ່ຢ່າງໃດກໍດີ, ເຮົາຈະຕ້ອງເດີນທາງໄປມື້ນີ້, ມື້ອື່ນ ແລະ ມື້ຮື, ເພາະວ່າຜູ້ປະກາດພະທຳບໍ່ຮ້ອນຖືກຂ້າຢູ່ນອກກຸງເຢຣູຊາເລັມ. ໂອ້ ເຢຣູຊາເລັມ, ເຢຣູຊາເລັມເອີຍ, ເຈົ້າທີ່ໄດ້ຂ້າບັນດາຜູ້ປະກາດພະທຳ ແລະ ເອົາຫີນຂວ້າງໃສ່ພວກທີ່ຮັບໃຊ້ມາຫາເຈົ້າ, ເຮົາປາດຖະໜາຈັກເທື່ອແລ້ວນໍວ່າຈະຮວບຮວມລູກຂອງເຈົ້າໄວ້ ເໝືອນດັ່ງແມ່ໄກ່ຮວບຮວມລູກໄວ້ໃຕ້ປີກຂອງມັນ, ແຕ່ພວກເຈົ້າບໍ່ຍິນຍອມ. ເບິ່ງແມ້, ເຮືອນຂອງເຈົ້າຈະຖືກປະຖິ້ມ ແລະ ຮ້າງເປົ່າ. ເຮົາບອກພວກເຈົ້າວ່າ, ເຈົ້າຈະບໍ່ເຫັນເຮົາອີກ ຈົນກວ່າເຈົ້າຈະອອກປາກກ່າວວ່າ, ໃຫ້ທ່ານຜູ້ສະເດັດມາໃນພະນາມຂອງອົງພະຜູ້ເປັນເຈົ້າ ຈົ່ງຊົງພະຈະເລີນ. ນີ້ຄືພະຄຳຂອງພະເຈົ້າ. ເຮົາຮ່ວມໃຈກັນອະທິຖານເນາະ. ສາທຸການແດ່ພະລາຊາບິດາເຈົ້າ, ຂອບພະຄຸນພະອົງສຳລັບຊີວິດ ແລະ ລົມຫາຍໃຈ, ທຸກສິ່ງທຸກຢ່າງທີ່ພະອົງຊົງປະທານແກ່ພວກຂ້ານ້ອຍ. ຂອບພະຄຸນພະອົງສຳລັບເຊົ້າວັນນີ້ທີ່ພະອົງໄດ້ໃຫ້ສະຖານທີ່, ໂອກາດ, ເວລາ ໃຫ້ພວກຂ້ານ້ອຍໄດ້ເຂົ້າມາເຕົ້າໂຮມກັນໃນສະຖານທີ່ແຫ່ງນີ້ ເພື່ອຈະສັນລະເສີນພະອົງ, ເພື່ອຈະຍົກຍ້ອງພະອົງ, ຮ້ອງເພງ ຫຼື ສິ່ງໃດກໍຢ່າທີ່ພວກຂ້ານ້ອຍກະທຳໃນເຊົ້າວັນນີ້ ກໍຂໍເປັນທີ່ຖວາຍກຽດເທີດທູນແດ່ພະອົງພຽງພະອົງດຽວເທີ້ນ. ແລະ ຕໍ່ໄປນີ້ພວກຂ້ານ້ອຍກໍຈະໄດ້ສຶກສາພະວະຈະນະຂອງພະອົງ. ຂໍພະອົງຊົງເຈີມສະຕິປັນຍາແກ່ຂ້ານ້ອຍຜູ້ທີ່ຈະມາກ່າວ, ກໍຂໍໃຫ້ໄດ້ມີສະຕິປັນຍາມາຈາກພະອົງ. ທຸກສິ່ງທຸກຢ່າງທີ່ຂ້ານ້ອຍຈະກ່າວມານັ້ນ ກໍຂໍໃຫ້ອອກມາຈາກພະໂອດຂອງພະອົງ ແລະ ຂໍຊົງເຈີມສະຕິປັນຍາແກ່ທຸກໆທ່ານທີ່ສະດັບຮັບຟັງດ້ວຍ, ໃຫ້ເຂົາເຈົ້າໄດ້ມີສະຕິປັນຍາມາຈາກພະອົງ, ໃຫ້ເຂົາເຈົ້າໄດ້ເຂົ້າໃຈໃນພະວະຈະນະຂອງພະອົງ ແລະ ນຳໃຊ້ໃນຊີວິດເຂົາເຈົ້າໃຫ້ເປັນໄປຕາມນ້ຳພະໄທຂອງພະອົງເທີ້ນ. ພວກຂ້ານ້ອຍຮັກພະອົງ ແລະ ອະທິຖານມອບທຸກສິ່ງມາໃນພະນາມຂອງອົງພະມະຫາເຢຊູຄຣິດເຈົ້າ. ເອເມນ. ອາເມນ. ເອົານີ້ດຽວຂໍໃຫ້ ພໍ່ແມ່ພີ່ນ້ອງທີ່ຮັກໃນອົງພະເຢຊູຄຣິດເນາະ ໃນຫົວຂໍ້ຂອງພວກເຮົາມື້ນີ້ກໍວ່າລາເມັນເນາະ ລາເມັນ ພາສາລາວວ່າ ຄຳແປອອກມາແປວ່າ ອະທິຖານດ້ວຍຄວາມຄຳຄວນຮ້ອງໄຫ້ເນາະ ກໍຄືວ່າເຮົາມີຄວາມໂສກເສົ້າ ໂສກເສົ້າຮ້ອງໄຫ້ ຫຼືວ່າອີດູຕົນບາງສິ່ງບາງຢ່າງ ແລ້ວເຮົາອະທິຖານຫາພະເຈົ້າດ້ວຍຄວາມທີ່ວ່າຮ້ອງໄຫ້ເນາະ sorrow ເພາະວ່າໃນພະທຳຄຳຄວນເນາະ ພາສາລາວວ່າພະທຳຄຳຄວນ ແຕ່ພາສາອັງກິດເອີ້ນວ່າ lamentation ເນາະ ກໍແບບດຽວກັນ ເຂົາເຈົ້າແປຈາກຕົວນີ້. ເພາະສະນັ້ນແລ້ວ ໃນມື້ນີ້ກໍພວກເຮົາມີຫົວຂໍ້ວ່າລາເມັນ ເປັນແບບທີ່ວ່າອະທິຖານດ້ວຍຄວາມໂສກເສົ້າເນາະ ໃຫ້ສົງສານ ຫຼືວ່າອີດູຕົນຄົນໃດຄົນໜຶ່ງເນາະ. ໃນພະທຳຄຳພີຂອງພວກເຮົາ ກໍທີ່ຂ້ານ້ອຍໄດ້ອ່ານໄປ ກໍບອກແລ້ວເນາະ ໃນເມື່ອທີ່ ເພາະວ່າພະເຢຊູ ຫົວຂໍ້ວ່າຊົງເສຍພະໄທຍ້ອນກຸງເຢຣູຊາເລັມ. ພະເຢຊູເສຍໃຈຫຼາຍເນາະ ທີ່ຄົນໃນກຸງເຢຣູຊາເລັມບໍ່ເຊື່ອຟັງພະອົງ ບໍ່ຮັບເອົາພະອົງເນາະ. ເຂົາເຈົ້າ ກະສັດເຮໂຣດເພິ່ນຢາກຂ້າພະອົງເນາະ. ມີຄົນມາບອກພະອົງວ່າໃຫ້ພະອົງອອກໜີຈາກຫັ້ນຊະ ເພາະວ່າກະສັດເຮໂຣດຊິມາຈັບພະອົງເນາະ. ແຕ່ພະອົງບອກເຂົາເຈົ້າວ່າແນວໃດ? ເພາະວ່າພະອົງຮູ້ແລ້ວວ່າພະອົງຈະຖືກຈັບເນາະ, ພະອົງຈະຖືກຈັບໄປແລ້ວກໍໄປຂ້າ ເພື່ອຄວາມຜິດບາບຂອງເຮົາທັງຫຼາຍ. ພະອົງຈະບໍ່ໜີເນາະ. ແຕ່ບໍ່ມີຄົນມາບອກ ພະອົງກໍຮູ້ຢູ່ແລ້ວເນາະ, ແຕ່ເຂົາເຈົ້າມາບອກວ່າໃຫ້ພະອົງໜີ. ແຕ່ພະອົງໜີບໍ່ໄດ້ ເພາະວ່າອັນນັ້ນເປັນແຜນການຂອງພະອົງແລ້ວເນາະ. ເພາະສະນັ້ນພະອົງຈຶ່ງບອກເຂົາເຈົ້າວ່າເຮົາໄປບໍ່ໄດ້. ບຸດມະນຸດ ຫຼືວ່າອົງພະເຢຊູຄຣິດນັ້ນຈະຖືກຂ້າຢູ່ນອກກຸງເຢຣູຊາເລັມບໍ່ໄດ້ເນາະ, ຕ້ອງຢູ່ໃນຫັ້ນ. ແລະ ຂໍ້ໃນບົດຮຽນຂອງເຮົາກໍຄືຂໍ້ທີ 34 ໄປ 34 35 ເນາະ. ພະເຢຊູເພິ່ນວ່າ ໂອ້ ເຢຣູຊາເລັມ ເຢຣູຊາເລັມເອີຍ ເຈົ້າທີ່ໄດ້ຂ້າບັນດາຜູ້ປະກາດພະທຳ ແລະ ເອົາຫີນຂວ້າງໃສ່ພວກທີ່ຮັບໃຊ້ມາຫາເຈົ້າ. ເຮົາປາດຖະໜາຈັກເທື່ອແລ້ວນໍ ວ່າຈະຮວບຮວມລູກຂອງເຈົ້າ ເໝືອນດັ່ງແມ່ໄກ່ຮວບຮວມລູກໄວ້ໃຕ້ປີກຂອງມັນ, ແຕ່ພວກເຈົ້າບໍ່ຍິນຍອມ. ພະເຢຊູເພິ່ນໄດ້ຄຳຄວນ ເພິ່ນໄດ້ເສຍໃຈ ເສຍພະໄທຫຼາຍ ເພາະວ່າພວກຊາວກຸງເຢຣູຊາເລັມເນາະ ເຂົາເຈົ້າບໍ່ເຊື່ອພະອົງ ເຂົາເຈົ້າບໍ່ຮັບເອົາພະອົງ. ພະອົງກໍມີຄວາມເສຍໃຈຫຼາຍ ພະອົງບໍ່ຢາກເສຍເຂົາເຈົ້າໄປ ຈຶ່ງວ່າພະອົງຈຶ່ງຄຳຄວນອະທິຖານເພື່ອເຂົາເຈົ້າເນາະ ວ່າພະອົງຢາກຮວບຮວມເຂົາເຈົ້າໄວ້ຢ່າງແມ່ໄກ່ຮວບຮວມລູກຂອງມັນໄວ້ໃຕ້ປີກຂອງມັນເນາະ. ແຕ່ວ່າເຂົາເຈົ້າບໍ່ເຊື່ອຟັງເນາະ ເຂົາເຈົ້າບໍ່ຍິນຍອມ. ອັນນັ້ນກໍຖືກກັບພວກເຮົາໃນສະໄໝທຸກມື້ນີ້ຄືກັນເນາະ. ພະອົງເພິ່ນບໍ່ໄດ້ປ່ຽນໄປເນາະ. ພະເຈົ້າຕັ້ງແຕ່ດຶກດຳບັນມາ ຕັ້ງແຕ່ໃດໆມາ ພະອົງເປັນຢ່າງໃດ ພະອົງກໍເປັນຢ່າງນັ້ນ ບໍ່ມີປ່ຽນແປງ. ມື້ວານນີ້ ມື້ນີ້ ມື້ອື່ນ ຕໍ່ໆໄປ ພະອົງກໍຄືເກົ່າ. ພະອົງກໍຍັງຮັກພວກເຮົາຄືເກົ່າ. ພະອົງຍັງຢາກຮວບຮວມເອົາພວກເຮົາຄືເກົ່າ. ແຕ່ວ່າແນວໃດເນາະ ພໍ່ແມ່ພີ່ນ້ອງ? ແຕ່ວ່າພວກເຮົາບໍ່ຍິນຍອມ. ມີແຕ່ເທົ່າຫັ້ນ ພໍ່ແມ່ພີ່ນ້ອງ. ມີແຕ່ໃຫ້ເຮົາຍອມຮັບເອົາພະອົງ, ຍອມໃຫ້ພະອົງເປັນຜູ້ຊົງນຳພວກເຮົາເນາະ ແລະ ທຸກຢ່າງກໍຈະເປັນໄປໄດ້ດີທຸກຢ່າງເນາະ ເພາະວ່າພະເຈົ້າບໍ່ຢາກໃຫ້ເຮົາທຸກຄົນໄດ້ເປັນທົນທຸກທໍລະມານເນາະ, ບໍ່ໃຫ້ເຮົາທຸກຄົນຢູ່ໃນໂລກນີ້ດ້ວຍຄວາມທົນທຸກທໍລະມານອຶດຢາກ. ພະເຈົ້າບໍ່ຢາກເຫັນແບບນັ້ນ, ແຕ່ວ່າພວກເຮົາບໍ່ຍອມເນາະ. ໃຫ້ເຮົາຍອມໃຫ້ພະເຈົ້າເປັນຜູ້ຊົງນຳຊີວິດຂອງເຮົາ, ມາຢູ່ໃນຊີວິດຂອງເຮົາ ແລະ ເປັນຜູ້ຊົງນຳພາທຸກຢ່າງ. ອັນນັ້ນແຫຼະ ເຮົາຈະໄດ້ຈະເລີນຮຸ່ງເຮືອງເນາະ ເພາະວ່າພະເຈົ້າເປັນຜູ້ຊົງເຮັດທຸກຢ່າງໃນຊີວິດຂອງເຮົາ ບໍ່ແມ່ນເຮົາເຮັດເອງເນາະ. ໃຫ້ພະອົງຊົງນຳແນວໃດ? ໃຫ້ພະອົງຊົງນຳກໍຄືວ່າ ໃນເມື່ອເຮົາຈະເຮັດສິ່ງໃດສິ່ງໜຶ່ງໄປ ເຮົາຄວນອະທິຖານຂໍນຳພະອົງເນາະ ອະທິຖານຖາມພະອົງກ່ອນ ຈັ່ງເຮັດ ຈັ່ງຕັດສິນໃຈເນາະ ພະອົງຈະໃຫ້ຄຳຕອບແກ່ເຮົາ. ຍົກຕົວຢ່າງ ຈະປ່ຽນວຽກງານໃໝ່ບໍເນາະ ຫຼືວ່າຈະເຮັດສິ່ງໃດສິ່ງໜຶ່ງຊີ້ ຍົກຕົວຢ່າງວ່າວຽກງານຊີ້ ຄັນວ່າເຮົາບໍ່ມັກເຮັດວຽກໂຕນັ້ນ ບໍ່ມີຄວາມສຸກທີ່ເຮັດວຽກໂຕນັ້ນ ເຮົາກໍທູນຂໍພະອົງເນາະ ໃຫ້ພະອົງຊົງນຳວ່າວຽກໂຕໃດຊິເໝາະສຳລັບເຮົາ ພະອົງເພິ່ນຈະຊອກໃຫ້ເນາະ. ໃນເມື່ອມະນຸດປິດປະຕູ ພະອົງເປີດໃຫ້ເຮົາໄດ້ຕະຫຼອດເນາະ. ເມື່ອມະນຸດເຮົາປິດທາງ ທາງໃດທາງໜຶ່ງໃນຊີວິດຂອງເຮົາ ເຮົາທູນຂໍພະອົງ ພະອົງເປີດໃຫ້ເຮົາໄດ້ຕະຫຼອດ ຈະມີທາງໃໝ່ຕະຫຼອດ. ບໍ່ແມ່ນວ່າ ຄືວ່າຕົກງານວ່າຊັ້ນຊະເນາະ ເຮົາຕົກງານ ເຮົາຊິໂສກເສົ້າເສຍໃຈ ບໍ່ແມ່ນເນາະ ພໍ່ແມ່ພີ່ນ້ອງ ທູນຂໍພະອົງໂລດ ພະອົງຈະເອົາອັນໃໝ່ດີກວ່ານັ້ນໃຫ້ເຮົາ. ອາເມນ. ບໍ່ແມ່ນວ່າ ເພິ່ນວ່າ out of nothing ບໍ່ມີຫຍັງ ສິ່ງທີ່ວ່າເຮົາຄິດວ່າບໍ່ມີຫຍັງແລ້ວ ພະອົງເຮັດໃຫ້ມີທຸກສິ່ງທຸກຢ່າງຂຶ້ນມາໄດ້ເນາະ. ເພາະສະນັ້ນ ເຮົາບໍ່ຕ້ອງໂສກເສົ້າເສຍໃຈ ບໍ່ຕ້ອງນັ້ນ ບໍ່ຕ້ອງ ມີແຕ່ທູນຂໍກັບພະອົງເນາະ ເຊື່ອໃຫ້ພະອົງເປັນຜູ້ຊົງນຳໃນຊີວິດຂອງເຮົາເນາະ. ແລະ ເພິ່ນບົດ ຂໍ້ທີ 35 ເພິ່ນວ່າ ເບິ່ງແມ້ ເຮືອນຂອງເຈົ້າຈະຖືກປະຖິ້ມ ແລະ ຮ້າງເປົ່າ. ເຮົາບອກພວກເຈົ້າວ່າ ເຈົ້າຈະບໍ່ເຫັນເຮົາອີກ ຈົນກວ່າເຈົ້າຈະອອກປາກກ່າວວ່າ ໃຫ້ທ່ານຜູ້ສະເດັດມາໃນພະນາມຂອງອົງພະຜູ້ເປັນເຈົ້າ ຈົ່ງຊົງພະຈະເລີນ. ໂຕນີ້ເຮືອນຂອງເຮົາທີ່ວ່າງເປົ່າຫັ້ນ ບໍ່ແມ່ນເຮືອນທີ່ເຮົາຢູ່ຫັ້ນ ພໍ່ແມ່ພີ່ນ້ອງເນາະ ບໍ່ແມ່ນວ່າ address ຂະນ້ອຍ 2329 ເຊົາບໍ່ມີ ບໍ່ແມ່ນເນາະ ແຕ່ແມ່ນເຮືອນເຮົານີ້ ໂຕຈິງເຮົານີ້ ຮ່າງກາຍຂອງເຮົາເປັນເຮືອນສຳລັບພະເຈົ້າເນາະ. ເຮືອນຂອງເຈົ້າຈະວ່າງເປົ່າ ເພາະວ່າວ່າງເປົ່າ ເພາະບໍ່ມີພະເຈົ້າຢູ່ຫັ້ນ ບໍ່ມີພະເຢຊູຢູ່ໃນໃຈຂອງເຮົາ. ຂອງຄົນອິດສະຣາເອນເນາະ ເຮືອນເຂົາເຈົ້າວ່າງເປົ່າ ເພາະວ່າເຂົາເຈົ້າບໍ່ໄດ້ຮັບເອົາພະອົງ ເຂົາເຈົ້າບໍ່ໄດ້ຕ້ອນຮັບເອົາພະອົງ ເພາະສະນັ້ນເຮືອນຂອງເຂົາເຈົ້າວ່າງເປົ່າ. ເພາະສະນັ້ນໃຫ້ເຮົາຍອມຮັບເອົາພະອົງເນາະ ຍອມໃຫ້ພະອົງເປັນໜຶ່ງໃນຊີວິດຂອງເຮົາເນາະ. ຄັນວ່າເປັນໜຶ່ງແລ້ວສຸດແລ້ວເນາະ ເທົ່າຫັ້ນລະແມ່ນບໍ່ ພໍ່ແມ່ພີ່ນ້ອງ? ຄັນວ່າໃຫ້ເປັນໜຶ່ງແລ້ວກະທຸກສິ່ງທຸກຢ່າງຕ້ອງຂຶ້ນກັບພະອົງເນາະ. ແຕ່ຍາມເມື່ອພະອົງບອກໃຫ້ເຮົາເຮັດຫັ້ນ ບໍ່ໃຫ້ເຮົາຖາມພະອົງຄືນເນາະ ພໍ່ແມ່ພີ່ນ້ອງ. ໃນເມື່ອພະອົງວ່າ ເອີ ໄປໂລດ ເຮັດໂລດ ສິ່ງນີ້ມັນດີ ຄິດວ່າ ອ້າວ ຢ້ານມັນຊິບໍ່ຖືກຕິ ພະອົງເອີຍ ມັນຊິບໍ່ແມ່ນຕິ ອັນນີ້ເບິ່ງຊົງນີ້ຄືບໍ່ແມ່ນໄວ້ ບໍ່ແມ່ນເນາະ. ຄັນເຮົາຄິດໄປຊັ້ນ ແປວ່າເຮົາສົງໄສໃນພະອົງແລ້ວ. ເຮົາມີແຕ່ເຊື່ອຕະຫຼອດເນາະ ເຊື່ອ 100% ວ່າສິ່ງທີ່ພະອົງບອກນັ້ນດີສຳລັບເຮົາແລ້ວ ໃຫ້ເຮົາເຮັດໂລດເນາະ ໃຫ້ເຮົາບໍ່ຕ້ອງສົງໄສເນາະ ບໍ່ຕ້ອງສົງໄສພະອົງ ເຊື່ອໝົດຈິດໝົດໃຈເຮົາ ເຮົາບໍ່ຕ້ອງສົງໄສ ບໍ່ມີຄວາມສົງໄສເນາະ. ບໍ່ຄືມະນຸດຂອງເຮົາ ມະນຸດເຮົາ ຄັນວ່າຮັກກັນ ຍັງບໍ່ຮັກໝົດ 100% ເນາະ ເພິ່ນວ່າຈົ່ງໄວ້ແດ່ເພື່ອຄວາມຜິດຫວັງ ອັນນັ້ນສົງໄສແລ້ວເນາະ ບໍ່ເຊື່ອໃນຕົນເອງ ແລ້ວກໍບໍ່ເຊື່ອໃນຜູ້ອື່ນອີກເນາະ. ມະນຸດເຮົາໃຈໄປຊັ້ນເນາະ ໃຈມະນຸດ ແບບເພງເຮົາຮ້ອງໄປແຫຼະ ໃຈມະນຸດສຸດຫຼໍ່ລວງ ໃຈມະນຸດດຳແສນດຳ ວ່າພີ່ນ້ອງ ເພິ່ນຮູ້ໝົດແລ້ວ ມັນຢູ່ໃນພະຄຳພີໝົດແລ້ວເນາະ ເພາະວ່າພະເຈົ້າເປັນຜູ້ສ້າງເຮົາມາ ພະເຈົ້າຮູ້ໝົດ ເຮົາຄິດແນວໃດ ໃຈເຮົາເປັນແນວໃດ ພະເຈົ້າຮູ້ໝົດເນາະ. ເພາະສະນັ້ນ ບໍ່ຕ້ອງເຊື່ອງພະເຈົ້າເນາະ, ບໍ່ຕ້ອງວ່າ ບໍ່ຕ້ອງເຊື່ອງພະເຈົ້າວ່າ ໂອ້ຍ ພະເຈົ້າບໍ່ຮູ້ຈັກຂ້ານ້ອຍດອກ, ຄັນຂ້ານ້ອຍບໍ່ບອກພະອົງ, ຄັນຂ້ານ້ອຍບໍ່ວ່າ ພະອົງເອີຍ ຂ້ານ້ອຍຂໍໂທດເດີ ຂ້ານ້ອຍທີ່ເຮັດຜິດຕໍ່ໄປຫັ້ນ, ຂ້ານ້ອຍທີ່ເຮັດຜິດຕໍ່ໄປນະ, ຂ້ານ້ອຍໄດ້ເຮັດຜິດໄປແລ້ວຫັ້ນ. ຄັນເຮົາບໍ່ເວົ້າກັບພະອົງ, ບໍ່ສາລະພາບຕໍ່ພະອົງ, ພະອົງບໍ່ຮູ້ດອກ. ບໍ່ແມ່ນ, ພະອົງຮູ້, ພະອົງຮູ້ໝົດ. ກ່ອນທີ່ຈະເກີດຂຶ້ນ ພະອົງກໍຮູ້ແລ້ວ, ກ່ອນເຮົາຈະເຮັດ, ກ່ອນເຮົາຈະຄິດ, ພະອົງກໍຮູ້ແລ້ວວ່າເຮົາຊິຄິດຫຍັງ. ເພາະສະນັ້ນ ຄວາມຜິດທຸກຢ່າງທີ່ເຮົາມີ ພະອົງຮູ້ແລ້ວ. ອາເມນ. ໂຊ ໃຫ້ພໍ່ແມ່ພີ່ນ້ອງສາລະພາບໂລດເນາະ. ພະອົງຜູ້ທ່ຽງທຳເນາະ, ພະອົງ just ພະອົງເປັນຜູ້ທີ່ທ່ຽງທຳທີ່ສຸດ. ພະອົງຈະບໍ່ວ່າ ໂອ້ຍ ຂ້ອຍໃຫ້ອະໄພເຈົ້າບໍ່ໄດ້ດອກ, ສິ່ງນີ້ມັນໃຫຍ່ເກີນໄປ. ບໍ່ແມ່ນແບບມະນຸດເນາະ. ພະເຈົ້າ ຖ້າເຮົາສາລະພາບຕໍ່ພະເຈົ້າ, ພະເຈົ້າໃຫ້ອະໄພທຸກຢ່າງ. ບໍ່ຄືມະນຸດເນາະ, ມະນຸດເຮົາສາລະພາບ ຄັນເຮົາຜິດ, ເຮົາໄປຂ້າຄົນຕາຍ ທີ່ເຮົາສາລະພາບ, ເຂົາເຈົ້າຍັງຈັບເຂົ້າຄຸກຢູ່ເນາະ. ອັນນັ້ນເປັນກົດໝາຍຂອງມະນຸດ, ບໍ່ຄືຂອງພະເຈົ້າເນາະ. ພະເຈົ້າ ຖ້າເຮົາສາລະພາບຕໍ່ພະອົງ, ພະອົງໃຫ້ອະໄພເຮົາເນາະ. ເພາະສະນັ້ນມື້ນີ້ ໃນບົດຮຽນຂອງພວກເຮົາກໍຖືວ່າແມ່ນໃຫ້ພວກເຮົາອີ່ດູຕົນສົງສານຄົນອື່ນ, ໃຫ້ພວກເຮົາອະທິຖານ ອາເມນ ຄຳຄວນດ້ວຍຄວາມຮ້ອງໄຫ້ຫາພະເຈົ້າ ເພື່ອຄົນອື່ນທີ່ເຂົາເຈົ້າບໍ່ທັນຮູ້ຈັກພະເຈົ້າເທື່ອ, ໃຫ້ເຂົາເຈົ້າໄດ້ເຂົ້າມາຮູ້ຈັກພະເຈົ້າ, ໃຫ້ເຂົາເຈົ້າໄດ້ເຂົ້າມາຮັບເອົາຄວາມລອດທີ່ພະເຈົ້າໄດ້ມີໃຫ້ທຸກໆຄົນນີ້ເນາະ. ເພາະວ່າເພິ່ນເວົ້າແລ້ວເດ້ ພະເຈົ້າ ເພິ່ນບອກແລ້ວວ່າຄວາມລອດສຳລັບທຸກໆຄົນເນາະ ທີ່ເຊື່ອ ແລະ ໄວ້ວາງໃຈໃນພະອົງ. ບໍ່ແມ່ນວ່າຂອງແຕ່ຜູ້ໃດຜູ້ໜຶ່ງ, ຂອງທຸກໆຄົນໝົດໂລກ, ຂໍແຕ່ເຂົາເຈົ້າເຊື່ອ ແລະ ວາງໃຈເທົ່ານັ້ນ. ເພາະສະນັ້ນໃຫ້ເຮົາຈົ່ງຮ້ອນໃຈ ແລະ ບອກກັບຜູ້ທີ່ບໍ່ທັນຮູ້ ໃຫ້ເຂົາເຈົ້າໄດ້ຮູ້ຈັກພະອົງ, ໃຫ້ເຂົາເຈົ້າໄດ້ເຂົ້າມາຮັບເອົາພະອົງເນາະ, ຮັບເຊື່ອ ຮັບເອົາພະອົງ ເພື່ອເຂົາເຈົ້າຈະໄດ້ລອດຊີວິດ, ເພື່ອເຮົາຈະໄດ້ເຫັນເຂົາເຈົ້າໃນສະຫວັນຊັ້ນຟ້າ ໃນເມື່ອທີ່ພວກເຮົາໄດ້ໄປຢູ່ກັບພະອົງເນາະ. ເຂົາເຈົ້າຊິມີຄຳເວົ້າໃຫ້ເຮົາເດ້ ໃນເມື່ອເຂົາເຈົ້າບໍ່ໄດ້ໄປ. ເຂົາເຈົ້າວ່າ ຄັນວ່າເປັນໝູ່ເຮົາວ່າຊັ້ນຊະ, ເຂົາເຈົ້າວ່າ ຂ້ອຍເປັນໝູ່ລາວເດ້, ຂ້ອຍເປັນໝູ່ນຳນ້າບົວສີຫັ້ນ, ສ່ຽວກັນ ກິນສຸກກິນດິບນຳກັນ, ລາວບໍ່ເຄີຍບອກຂ້ອຍຈັກເທື່ອເລື່ອງພະເຈົ້າ, ແມ່ນບໍ່? ພະເຈົ້າຊິຖາມເຮົາໄດ໋, ເຈົ້າຄືບໍ່ບອກລາວ? ເຈົ້າເປັນໝູ່ລາວ, ເຈົ້າໄປຫາລາວທຸກມື້ຫັ້ນ ຄືບໍ່ບອກເນາະ? ເພິ່ນຊິເວົ້າໃຫ້ເຮົາວ່າຊັ້ນ. ເພາະສະນັ້ນໃຫ້ເຮົາບອກກັບເຂົາເຈົ້າ, ບໍ່ຕ້ອງຢ້ານວ່າເຂົາເຈົ້າຊິດ່າ. ເຂົາເຈົ້າດ່າບໍ່ເປັນຫຍັງດອກ, ເຂົາເຈົ້າດ່າ ເຮົາກະໃຫ້ພອນເຂົາເຈົ້າ, ອະທິຖານເພື່ອເຂົາເຈົ້າເນາະ, ເຂົາເຈົ້າຫາກຊິເຊົາເອງ. ເຂົາເຈົ້າເມື່ອຍດ່າ ແລ້ວເຂົາເຈົ້າຫາກຊິເຊົາເອງເນາະ. ບໍ່ເປັນຫຍັງ, ດ່າບໍ່ຕາຍເນາະ ພໍ່ແມ່ພີ່ນ້ອງ, ແຕ່ວ່າເຮົາບໍ່ຟັງຄວາມພະເຈົ້າຫັ້ນ ເຮົາຕາຍເນາະ ໃນຊີວິດ ໃນຈິດວິນຍານຂອງເຮົາເນາະ. ເອເມນ. ພະເຈົ້າອວຍພອນ, ຮ່ວມໃຈກັນອະທິຖານເນາະ. ສາທຸການແດ່ພະລາຊາເຈົ້າ, ຂອບພະຄຸນພະອົງສຳລັບພະວັດຈະນະຂອງພະອົງໃນເຊົ້າວັນນີ້. ຂໍໃຫ້ພວກຂ້ານ້ອຍຈົ່ງຈົດຈຳເອົາຄຳສອນຂອງພະອົງນີ້ໄປໃຊ້ໃນຊີວິດຂອງພວກຂ້ານ້ອຍ ໃຫ້ເປັນໄປຕາມນ້ຳພະໄທຂອງພະອົງ, ໃຫ້ພວກຂ້ານ້ອຍໄດ້ເປັນຜູ້ຮັບໃຊ້ທີ່ດີຂອງພະອົງເຖີດ. ພວກຂ້ານ້ອຍຮັກພະອົງ ແລະ ອະທິຖານມອບທຸກສິ່ງນີ້ໄວ້ກັບພະອົງໃນພະນາມຂອງອົງພະມະຫາເຢຊູຄຣິດເຈົ້າ. ເອເມນ. ເອເມນ. ສະຫຼັບກັນມື້ນີ້ ໂອເຄເນາະ. ນີ້ຄືໂຕະຂອງອົງພະເຢຊູຄຣິດເຈົ້າ, ເພິ່ນໄດ້ຕັ້ງຂຶ້ນໄວ້ເພື່ອເຮົາທຸກໆຄົນ ແລະ ພະອົງເຊີນພວກເຮົາທຸກໆຄົນທີ່ຈະຮັບ, ຢາກຮັບເອົາຂອງຂວັນອັນລ້ຳຄ່າທີ່ພະອົງໄດ້ມີໃຫ້ແກ່ເຮົານີ້. ໃນຄືນທີ່ພະເຢຊູເຈົ້າຈະຊົງຖືກທໍລະຍົດນັ້ນ, ພະອົງໄດ້ຊົງຈັບເອົາເຂົ້າຈີ່ຂຶ້ນມາ ໃນເມື່ອໂມທະນາຂອບພະຄຸນແລ້ວ, ພະອົງຊົງຫັກເຂົ້າຈີ່ນັ້ນ ແລະ ຍື່ນໃຫ້ສາວົກຂອງພະອົງ ແລະ ຊົງກ່າວວ່າ, ນີ້ຄືກາຍຂອງເຮົາທີ່ຫັກອອກເພື່ອເຈົ້າທັງຫຼາຍ. ຈົ່ງເຮັດສິ່ງນີ້ເພື່ອເປັນການລະນຶກເຖິງເຮົາ. ແລະ ຢ່າງດຽວກັນນັ້ນ, ພະອົງໄດ້ຊົງຈັບເອົາຈອກຂຶ້ນມາ ແລະ ເມື່ອໂມທະນາຂອບພະຄຸນແລ້ວ, ພະອົງຊົງກ່າວວ່າ, ນີ້ຄືພະສັນຍາອັນໃໝ່ທີ່ເຮົາໄດ້ມີໃຫ້ແກ່ເຈົ້າ, ຄືພະໂລຫິດຂອງເຮົາເອງທີ່ໄດ້ຫຼັ່ງໄຫຼບົນໄມ້ກາງແຂນ ເພື່ອຄວາມຜິດບາບຂອງເຈົ້າທັງຫຼາຍ. ຈົ່ງເຮັດສິ່ງນີ້ເພື່ອເປັນການລະນຶກເຖິງເຮົາ. ແລະ ທຸກໆຄັ້ງ ທີ່ເຮົາໄດ້ກິນ ແລະ ດື່ມຈາກຈອກນີ້, ຈົ່ງໃຫ້ເຮົາກິນ ແລະ ດື່ມ ເພື່ອເປັນການລະນຶກເຖິງອົງພະເຢຊູຄຣິດເຈົ້າ, ຈົນກວ່າພະອົງຈະສະເດັດກັບມາຫາພວກເຮົາອີກ. ອາເມນ. ອາເມນ. ເຮົາຮ່ວມໃຈກັນອະທິຖານເນາະ. ສາທຸການແດ່ພະລາຊາບິດາເຈົ້າ, ຂອບພະຄຸນພະອົງສຳລັບພະກາຍ ແລະ ພະໂລຫິດຂອງພະອົງທີ່ໄດ້ສິ້ນພະຊົນບົນໄມ້ກາງແຂນເພື່ອຄວາມຜິດບາບຂອງລູກທັງຫຼາຍ. ຂອບພະຄຸນສຳລັບຄວາມຮັກຂອງພະອົງທີ່ມີແກ່ພວກຂ້ານ້ອຍທຸກໆຄົນ. ພວກຂ້ານ້ອຍຮັກພະອົງ ແລະ ອະທິຖານມອບທຸກສິ່ງນີ້ໄວ້ກັບພະອົງໃນພະນາມຂອງອົງພະມະຫາເຢຊູຄຣິດເຈົ້າ. ເອເມນ. ອາເມນ. ຂໍເຊີນເພື່ອນນອນເນາະ. ເອົາ ສີນີ້ຄືພະກາຍຂອງຄຣິດ ຫັກອອກໄປ. ສີນີ້ແມ່ນພະລິດຂອງຄຣິດແລ້ວ. ລຸງໝໍນີ້ຄືພະກາຍຂອງຄຣິດ ຫັກອອກໄປ. ອາເມນ. ນີ້ແມ່ນພະລິດຂອງຄຣິດໄຫຼອອກເພື່ອພະລຸງໝໍ. ໄອ້ສຸກນີ້ຄືພະກາຍຂອງຄຣິດ ຫັກອອກໄປ. ນີ້ແມ່ນພະລິດຂອງຄຣິດໄຫຼອອກໄປສຸກ. ທອມມີນີ້ຄືພະລິດຂອງຄຣິດ. ນີ້ແມ່ນພະລິດຂອງຄຣິດໄຫຼອອກໄປທອມມີ. ເຈີນີ້ຄືພະກາຍຂອງຄຣິດ ຫັກອອກໄປ. ນີ້ແມ່ນພະລິດຂອງຄຣິດໄຫຼອອກໄປເຈີ. ນີ້ຄືພະກາຍຂອງຄຣິດ. ນີ້ແມ່ນພະລິດຂອງຄຣິດໄຫຼອອກໄປ. ເບິດໂຄວິດອາທິດໜຶ່ງ. ນີ້ແມ່ນພະລິດຂອງຄຣິດໄຫຼອອກໄປ. ມາບໍ່ທັນ. ນີ້ຄືພະກາຍຂອງຄຣິດໄຫຼອອກໄປ. ນີ້ແມ່ນພະລິດຂອງຄຣິດໄຫຼອອກໄປ. ໂອລານີ້ຄືພະກາຍຂອງຄຣິດໄຫຼອອກໄປ. ນີ້ແມ່ນພະລິດຂອງຄຣິດໄຫຼອອກໄປ. ໃສ່ບັກນາວນີ້ດີເດ້. ພະກາຍຂອງຄຣິດໄຫຼອອກໄປ. ນີ້ແມ່ນພະລິດຂອງຄຣິດໄຫຼອອກໄປ. ອາເມນ. ກິນສົດ ກິນສົດ. ນີ້ແມ່ນພະກາຍຂອງຄຣິດຫັກອອກເພື່ອອ້າຍ. ນີ້ແມ່ນພະລິດຂອງຄຣິດໄຫຼອອກເພື່ອອ້າຍ. ເພິ່ນຢາກຝາກຈອກບໍ່ເນາະ? ຂໍໃຫ້ພະຄຸນຄວາມຮັກ ແລະ ສັນຕິສຸກທີ່ມາຈາກອົງພະເຢຊູຄຣິດເຈົ້າ ຈົ່ງສະຖິດຢູ່ກັບພໍ່ແມ່ພີ່ນ້ອງທຸກໆທ່ານຕະຫຼອດໄປ. ເອເມນ. ແລະ ຢູ່ນຳອາຈານ. ເອເມນ. ເອເມນ.